ܐܘܢܓܠܝܘܢ ܕܝܘܚܢܢ ܩܦܠܐܘܢ ܕ2. ܒܝܘܡܐ ܕܬܠܬܐ ܗܘܐ ܠܗ ܚܠܘܠܐ ܓܘ ܩܛܢܐ ܕܓܠܝܠܐ. ܝܡܐ ܕܝܫܘܥ ܬܡܐ ܝܗܘܐ، ܐܘܦ ܝܫܘܥ ܘܬܠܡܝ̈ܕܗ ܦܝܫܐ ܝܗܘܘ ܟܝܕܐ ܠܚܠܘܠܐ. ܐܝܡܢ ܕܦܪܩ ܠܗ ܚܡܪܐ، ܐܡܝܪܗ ܐܠܗ ܝܡܐ ܕܝܫܘܥ: ܠܝܬ ܠܗܘܢ ܚܡܪܐ. ܐܡܝܪܗ ܐܠܗ ܝܫܘܥ: ܡܐ ܠܟܝ ܡܢܝ ܒܟܬܐ؟ ܗܝܟ ܥܕܢܝ ܠܐ ܝܠܗ ܐܬܝܬܐ. ܘܗܝ ܐܡܝܪܗ ܠܪ̈ܓܘܬܗ: ܥܒܘܕܘܢ ܟܠ ܡܢܕܝ ܕܐܡܪ ܐܠܘܟܘܢ. ܘܐܝܬ ܗܘܐ ܬܡܐ ܐܫܬܐ ܚܘܬ̈ܐ ܕܟܐܦܐ ܡܘܬܒܐ ܩܐ ܕܟܝܬܐ ܕܝܗܘܕܝ̈ܐ، ܘܟܠ ܚܕ ܕܒܩ ܗܘܐ ܬܪܝ ܝܢ ܬܠܬܐ ܓܘܕ̈ܐ. ܐܡܝܪܗ ܝܫܘܥ ܠܥܒܕܢ̈ܐ ܕܚܠܡܬ: ܡܠܝܡܘ ܠܗܘܢ ܐܢܐ ܚܘܬ̈ܐ ܡܝ̈ܐ. ܘܡܠܝܝ ܠܗܘܢ ܗܠ ܦܘܡܝܗܝ. ܐܡܝܪܗ ܐܠܝܗܝ: ܐܕܝܐ ܕܪܝܡܘܢ ܘܗܒܠܘܢ ܠܓܘܪܐ ܕܡܫܬܘܬܐ. ܘܕܪܐ ܠܗܘܢ ܘܝܗܒܠ ܠܗܘܢ. ܘܛܥܡ ܠܗ ܓܘܪܐ ܕܡܫܬܘܬܐ ܡܝ̈ܐ ܕܗܘܐ ܠܗܘܢ ܚܡܪܐ، ܐܝܢܐ ܠܐ ܝܕܥ ܠܗ ܡܢ ܐܝܟܐ ܝܗܘܐ. ܪ̈ܓܘܬܗ ܟܐ ܝܕܥܝ ܗܘܘ، ܣܒܒ ܐܢܝ ܝܗܘܘ ܡܠܝܝ ܚܘܬ̈ܐ ܡܝ̈ܐ. ܗܝܓܗ ܩܪܐ ܠܗ ܓܘܪܐ ܕܡܫܬܘܬܐ ܠܚܬܢܐ ܘܐܡܝܪܗ ܐܠܗ: ܟܠ ܐܢܫܐ ܟܐ ܡܬܒ ܚܡܪܐ ܨܦܝܝ ܩܕܡܝܬܐ، ܘܐܝܡܢ ܕܪܘܐ ܠܗܘܢ ܐܢܫ̈ܐ ܟܐ ܡܬܒ ܚܡܪܐ ܚܪܒܐ، ܐܝܢܐ ܐܢܬ ܫܒܝܩ ܠܘܟ ܚܡܪܐ ܨܦܝܝ ܗܠ ܐܕܝܐ. ܐܗܐ ܝܗܘܐ ܗܘ ܢܝܫܢܩܐ ܩܕܡܝܐ ܕܥܒܝܕ ܠܗ ܝܫܘܥ ܓܘ ܩܛܢܐ ܕܓܠܝܠܐ، ܘܡܘܕܥ ܠܗ ܚܩܪܗ ܘܗܘܡܢ ܠܗܘܢ ܒܝܗ ܬܠܡܝ̈ܕܗ. ܡܢ ܒܬܪ ܐܗܐ ܨܠܐ ܠܗ ܝܫܘܥ ܠܟܦܪܢܚܘܡ، ܗܘ ܘܝܡܗ ܘܐܚܘܢܘ̈ܬܗ ܘܬܠܡܝ̈ܕܗ، ܘܦܝܫ ܠܗܘܢ ܬܡܐ ܚܕܟܡܐ ܝܘܡܢ̈ܐ. ܘܐܝܡܢ ܕܩܪܒܘܢܐ ܝܗܘܐ ܦܨܚܐ ܕܝܗܘܕܝ̈ܐ، ܣܝܩ ܠܗ ܝܫܘܥ ܠܐܘܪܫܠܡ. ܓܘ ܗܝܟܠܐ ܚܙܐ ܠܗ ܐܢܫ̈ܐ ܙܒܘܢ̈ܐ ܬܘܪ̈ܐ ܘܥܪ̈ܒܐ ܘܝܘܢ̈ܐ ܘܨܪ̈ܦܐ ܝܬܝܒܐ ܗܘܘ ܨܪܘܦܐ ܙܘܙ̈ܐ. ܬܘܪܨ ܠܗ ܩܡܟܝ ܡܢ ܚܒܠܐ، ܘܦܘܠܛ ܠܗ ܡܢ ܗܝܟܠܐ ܟܠܝܗܝ ܥܪ̈ܒܐ ܘܬܘܪ̈ܐ، ܘܒܪܒܙ ܠܗ ܙܘܙ̈ܐ ܕܨܪ̈ܦܐ، ܘܡܘܚܕܪ ܠܗ ܦܬܘܪܝܗܝ. ܐܡܝܪܗ ܠܐܢܝ ܙܒܘܢ̈ܐ ܘܝܘܢ̈ܐ: ܫܩܘܠܘܢ ܐܢܐ ܡܐܟܐ، ܘܠܐ ܥܒܘܕܘܢ ܠܒܝܬܐ ܕܒܒܝ ܒܝܬܐ ܕܬܓܪܘܬܐ. ܘܕܟܪܗܘܢ ܬܠܡܝ̈ܕܗ ܕܟܬܝܒܐ ܝܠܗ: ܓܝܪܬ ܕܒܝܬܘܟ ܩܡ ܐܟܠܐ ܠܝ. ܒܘܩܪܗܘܢ ܡܢܗ ܝܗܘܕܝ̈ܐ: ܡܘܕܝ ܢܝܫܢܩܐ ܒܬ ܡܚܙܝܬ ܠܢ ܕܐܝܬܠܘܟ ܫܘܠܛܢܐ ܠܥܒܕܐ ܐܢܐ ܡܢܕܝܢ̈ܐ؟ ܓܘܘܒ ܠܗ ܐܠܝܗܝ ܝܫܘܥ: ܣܬܘܪܘܢ ܠܗ ܐܗܐ ܗܝܟܠܐ، ܘܐܢܐ ܒܬ ܒܢܢ ܠܗ ܒܬܠܬܐ ܝܘܡܢ̈ܐ. ܓܘܘܒ ܠܗܘܢ ܐܠܗ ܝܗܘܕܝ̈ܐ: 46 ܫܢ̈ܐ ܦܝܫܠܗ ܒܢܝܐ ܐܗܐ ܗܝܟܠܐ، ܘܐܢܬ ܒܬ ܒܢܝܬ ܠܗ ܒܬܠܬܐ ܝܘܡܢ̈ܐ؟ ܐܝܢܐ ܗܘ ܗܡܙܘܡܐ ܝܗܘܐ ܒܘܬ ܗܝܟܠܐ ܕܦܓܪܗ. ܡܢ ܒܬܪ ܕܩܝܡ ܠܗ ܡܢ ܓܘ ܡܝ̈ܬܐ، ܕܟܝܪܗܘܢ ܬܠܡܝ̈ܕܗ ܕܡܘܕܝ ܝܗܘܐ ܐܡܝܪܐ. ܗܝܓܗ ܗܘܡܢ ܠܗܘܢ ܒܟܬܒ̈ܐ ܘܒܗܡܙܡܢ ܕܐܡܝܪܗ ܗܘܐ ܝܫܘܥ. ܟܕ ܝܫܘܥ ܓܘ ܐܘܪܫܠܡ ܝܗܘܐ ܒܥܐܕܐ ܕܦܨܚܐ، ܪܒܐ ܐܢܫ̈ܐ ܚܙܐ ܠܗܘܢ ܢܝܫܢܩ̈ܐ ܕܒܥܒܕܐ ܝܗܘܐ ܘܗܘܡܢ ܠܗܘܢ ܒܝܗ. ܐܝܢܐ ܝܫܘܥ ܠܐ ܕܪܝܐ ܠܗ ܗܝܒܝܗ ܥܠܝܗܝ، ܣܒܒ ܕܗܘ ܝܕܥ ܗܘܐ ܠܟܠ ܐܢܫܐ، ܘܠܐ ܝܗܘܐ ܣܢܝܩܐ ܠܐܢܫܐ ܕܝܗܒܠ ܠܗ ܣܗܕܘܬܐ ܒܘܬ ܒܪܢܫܐ، ܣܒܒ ܟܐ ܝܕܥ ܗܘܐ ܡܘܕܝ ܐܝܬ ܒܒܪܢܫܐ.